ଆରେ ପ୍ଲିଜ ଦୟା କରି ତମକୁ ମୁଇଁ ଅନୁରୋଧ କରୁଛେଁ, ଇଟା ମୁଇଁ ସରପଞ୍ଚରେ ଉଠୁଛେଁ। ଛାଡ଼ି ଯାଉଛେ ଗୋ ରାଜା, ଦେଖିଆ। ମାମୁଁ ଗୋ, ମୋର କଲଜା ଛିଡ଼ି ଯାଉଛେ ଗୋ ଧନ, ଦେଖିଆ। କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି। ହେଇଥିବା। କେତେ ରହୁଛୁ ରେ ଦୁରିଆ ରେ, ରେ। ଆ ଫିରିଆ ଧନ ରେ, ଆ ଫିରିଆ। ଆ ଫିରିଆ ଧନ ରେ, ଆ ଫିରିଆ। ଯେନ୍ ଗୀତ ଗାଉଛୁ ଯେ ପୁତା ମୋର୍ ଛିଡ଼ପଟ ନି କହନ। ଗୋ, ଏ ପିଲା, ଜୀବନ ଛାଡ଼ି ଯାଉଛେ ଗୋ ରାଜା। କଲଜା ଛିଡ଼ି ଯାଉଛେ ଗୋ ଧନ, ଦେଖିଆ। କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ରହୁଛୁ ରେ ଦୁରିଆ ରେ। ଆ ଦେଖିଆ ଧନ ରେ, ଆ ଦେଖିଆ, ଆ ଦେଖିଆ ଧନ ରେ, ଆ ଦେଖିଆ। ମାମୁଁ ଗୋ, କାଁ ହେଇଛେ ଜାନିଛ? ସ୍ପେଶାଲି ମୋର ଆଲୋକ ଭଞ୍ଜା ଲାଗି ଗୀତ। ମୁଇଁ ଆଜି ୟୁଟ୍ୟୁବ ସାମନାରେ କହୁଛେ, ମୋର ଆଲୋକ ଭଞ୍ଜାକେ ଯିଏ ବି ତା ମୋର ବୁହାରୀ ମାନେ ଗୁଲଗୁଲା କରି ଦଉଛ, ହେନ୍ତା ଗୁଲଗୁଲା ନାଇଁ କରନ। ମୋର ଭଞ୍ଜାକେ ଗୁଲଗୁଲା କରିଦେଲେ ନ। ମାମୁଁ ଗୋ, କେତେ ଲାଡ଼େ ତ କେତେ ଗେଲେ ତ ଆମେ ପ୍ରେମ କରୁଥିଲା ରେ। ତୁଇ ଅଛୁ କେଡ଼େ ସୁଖରେ ଧନ, ମୁଇଁ ହେଲି ଗୁଲଗୁଲା ରେ। କେତେ ଲାଡ଼େ ତ କେତେ ଗେଲେ ତ ଆମେ ପ୍ରେମ କରୁଥିଲା ରେ। ତୁଇ ଅଛୁ ଦୁଃଖ ସୁଖରେ ଧନ। ମାମୁଁ ଗୋ, ମାମୁଁ ଗୋ, ମୁଇଁ କେତେ ଦୁଃଖୀ ଅଛେଁ, ଆର୍ ତୁଇ କେଡ଼େ ସୁଖୀ ଅଛୁ ରେ ଧନ ବୋଲି ମୋର ଆଲୋକ ଭଞ୍ଜା କହୁଛନ୍। କେତେ ଲାଡ଼େ ତ କେତେ ବେଲେ ତ ଆମେ ପ୍ରେମ କରୁଥିଲା ରେ। ତୁଇ ଅଛୁ କେଡ଼େ ସୁଖରେ ଧନ, ମୁଇଁ ହେଲି ଗୁଲଗୁଲା ରେ। କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ରହିଛୁ ରେ ଦୁରିଆ ରେ। ଆ ଦେଖିଆ ଧନ ରେ, ଆ ଦେଖିଆ, ଆ ଦେଖିଆ ଧନ ରେ, ଆ ଦେଖିଆ, ଆ ଦେଖିଆ ସୁନା ରେ, ଆ ଦେଖିଆ। କାଁ ହେଇଛେ ଜାନିଛ? ମୋର ରେ। ଖାଇଦେମି ହେତକେ ଜାନୁଥିବୁ। ବାଃ, ଆଜି କାଁ ହେଲା ଯେ ଖାଲି ଏନ୍ତା କାମ ପଡୁଛେ? ମାମୁଁ ଗୋ, କାଁ ହେଇଛେ ଜାନିଛ? ହଁ ବୁତା। ଏ ପିଲା, ଭଲ୍ ଯଦି ପାଉଛୁ, ମତେ ଧୋକା ନାଇଁ ଦେବୁ ରେ। ତୋର କସମ ଖାଇଛୁ, ମତେ ଭୁଲି ନାଇଁ ଯିବୁ ରେ। ମୋର, ମୋର ରେ। ଖାଇଦେମି ହେତକେ ଜାନୁଥିବୁ। ମୋର, ମୋର ରେ। ଖାଇଦେମି ତୁଇ ବି କାନ୍ଦୁଥିବୁ। ମାମୁଁ ଗୋ, ଭଲ୍ ଯଦି ପାଉଛୁ, ମତେ ଧୋକା ନାଇଁ ଦେବୁ ରେ। କଥା ଯଦି ଦେଇଛୁ, ମତେ ଭୁଲି ନାଇଁ ଯିବୁ ରେ। ମୋର ରେ, ଜାନିଥିବୁ। ମୋର ରେ, ଖାଇଦେମି ହେତେ, ବିଷ ହେତେ, ବିଷ ହେତେ କାନ୍ଦୁଥିବୁ। ମାମୁଁ ଗୋ, ଯାହା ହେଲା ହେଲାନ ଗୋ, ସମିଆ ହେଲାନ, ନେଇ ଚାଲନ ଘରକେ ଯିମୁ। ନାଇଁ, ତମେ କେନ ଦେଖୁଛ? ଆଁ? କେତେ କାଣ୍ଡ ଘଟିଗଲାନ, ତମେ କିଛି ସର୍ ନି। କାଁ ହେଲା ଗୋ? ଆର୍ କେନେ ତମ ନନୀ ଅଛେ? କାଁ ହେଲା ଯେ? ତମ ନନୀକେ ହରିଶଙ୍କର ନିଅ, ସୁଧ କରି କରି ଆନବ। ସତେ କା? ମାମୁଁ ଗୋ, ଯାଉଛୁ ନ ପିଲା? ଯିବା ନା? ଯାଇ ଫୁଲ ରେ ମରା, ଯାଇ ଫୁଲ, ଚୈତ ଫୁଟିଲା ମଲି, ଚୈତ ଫୁଟିଲା ମଲି। ଯାଇ ଫୁଲ ରେ ମରା, ଯାଇ ଫୁଲ, ଚୈତ ଫୁଟିଲା ମଲି, ଚୈତ ଫୁଟିଲା ମଲି। ରାଧା ବାଣୀ ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ରାଧା ବାଣୀ ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ମାଏ ସର୍ବେ ଦିଅ ହୁଲାହୁଲି, ମାଏ ସର୍ବେ ଦିଅ ହୁଲାହୁଲି, ମାନେ କରୁଛୁ ଅଲି। ତମକୁ ସାହା ହେବେ ବନମାଳୀ, ତମକୁ ସାହା ହେବେ ବନମାଳୀ, ଗୋ ମା ମାନେ କରୁଛୁ ଅଲି, ଗୋ ମା ମାନେ କରୁଛୁ ଅଲି। ନନି ଲୋ, ମା ଗୋ, ମା ମାନେ ନାଇଁ ଶୁନି ପାରଲେ କାଁ ବୋଲୁଛେ? ମା ଗୋ, ଏତେ ଲୁଭଲି ମାନେ କାଁ ଗୋ, ହୁଲାହୁଲି ଗୁଟେ ନାଇଁ ଦଉଛ ଯେ? ଆର୍ କାଲକେ ସକାଲୁ ତମର ଘରକେ ଗଲେ ତମେ ଥିର୍ ପାନ୍ ଟିକେ ଦେବ? ହୁଲାହୁଲି ଗୁଟେ ଗୁଟେ ଦେବ ଗୋ ମା ମାନେ, ତମର ପରିବାରର ମଙ୍ଗଳ ହେବା। ତମର ପରିବାରର ମଙ୍ଗଳ ହେବା ଗୋ ମା ମାନେ, ତମର ପରିବାରର ମଙ୍ଗଳ ହେବା। ସଭିଏ ହୁଲାହୁଲି ଗୁଟେ ଗୁଟେ ଦେବ। ଜନେ ପଟେ ନାଇଁ ଗୋ, ଇନେ ଯେତ୍କି ମା ମାନେ ଅଛ, ସଭିଏ ହୁଲାହୁଲି ଦେବ। ଆର୍ ଯେତ୍କି ମୋର ସୁରୁ ସୁରୁ ବହେନ ମାନେ ଯଦି ହୁଲାହୁଲି ଦେଇ ନୁହେଁ ଜାନ ବଏଲେ, ଓ କରିଦେବ। ଯିଏ ରେ ହୁଲାହୁଲି ନାଇଁ ଦେବା, ଇନେ ଯେତେ ମା ମାଉସୀ ମାନେ ଅଛ, ଆମର ଦୁଇ ନନ୍ଦ ଭାଉଜର ମୁଡ ଖାଇବ। ଏ ମା, ମାଝି ମୁଡ ନାଇଁ ଖାଇବ, ଉଖେନ ଅଛେ, କେଚ୍ କେଚ୍ କରବା ପୁତା। ନି ଖାଇବ। ମାମୁଁ ଗୋ, ଚୈତ ଫୁଟିଲା ମଲ୍ଲୀ ମା ମାନେ, ଚୈତ ଫୁଟିଲା ମଲ୍ଲୀ, ଚୈତ ଫୁଟିଲା ମଲ୍ଲୀ। ଜାଇ ଫୁଲରେ ମାଲା, ଜାଇ ଫୁଲ, ଚୈତ ଫୁଟିଲା ମଲ୍ଲୀ, ଚୈତ ଫୁଟିଲା ମଲ୍ଲୀ। ରାଧାବାଡ଼ି ଆମେ ଯାଉଛୁ ଚାଲି, ଯାଉଛୁ ଚାଲି, ଯାଉଛୁ ଚାଲି। ରାଧାବାଡ଼ି ଆମେ ଯାଉଛୁ ଚାଲି, ଯାଉଛୁ ଚାଲି, ଯାଉଛୁ ଚାଲି। ଏକା ସାଙ୍ଗେ ଥରକେ ମାହେ ତରବେ ଦିଅ ହୁଲାହୁଲି, ମାହେ ତରବେ ଦିଅ ହୁଲାହୁଲି ଗୋ ମା କରୁଛୁ ଅଲି। ତମକୁ ସାହା ହେବେ ବନମାଲି, ତମକୁ ସାହା ହେବେ ବନମାଲି ଗୋ ମା ମାନେ କରୁଛୁ ଅଲି, ଗୋ ମା କରୁଛୁ ଅଲି। କା ହେଲା ଯେ? ସତେ? ସତେ କା? ମାଗୋ, ନାଇଁ ଶୁନି ପାରଲ କାଁ ଗୋ? ହେଲେ, ମାଗୋ, ମାଗୋ, ଭାଙ୍ଗ ଫୁକେକେ ଲୁଭେ ତ। ଯଦି ଭାଙ୍ଗ ଭୁଙ୍ଗା ଖାଇଛ ବୋଲେ ଥୁକି ଦିଅ ହେଲେ। ୟାଚିନ୍ ଦେବେ ଗୋ, ୟାଚିନ୍ ସମସ୍ତେ ଦେବେ। ମୁଇଁ ଦେଖୁଛେ, ଯଦି ଜନେ ପଟେ ବି ଯଦି ହୁଲାହୁଲି ନାଇଁ ଦେବ ବୋଲେ, ତମେ ଆମକୁ ଲୁଭ ନାଇଁ କରବାର ବୋଲି ଆମେ ଜାନମୁ। ନାଇଁ କାଁ? ଆରେ ମାହେ ତରବେ ଦିଅ ହୁଲାହୁଲି, ମାହେ ତରବେ ଦିଅ ହୁଲାହୁଲି, ଗୋ ମା କରୁଛୁ ଅଲି, ଗୋ ମା କରୁଛୁ ଅଲି। ତମକୁ ସାହା ହେବେ ବନମାଲି, ତମକୁ ସାହା ହେବେ ବନମାଲି, ଗୋ ମା କରୁଛୁ ଅଲି, ଗୋ ମା କରୁଛୁ ଅଲି। ହେଲା ବି ମୋର ମନ ନାଇଁ। ହେଲା ଗୋ। ଯେ ହୁଲାହୁଲି ନାଇଁ ଦେଇଥିବ, ଆର ଜନ୍ମେ କାଠ ବେଙ୍ଗ ହେବ, ଟିର୍, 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 ଟିର୍ କରୁଥିବ। ଏ ବାବୁ, ଏଛିନ୍ ଦେଶୀ ବଜାଟେ ବାଜବା। ଏ ନନୀ, ଆମର ପାଲି ତ କେଡ଼େ ଲାଡ଼େ ଗଲେ ପଲେଇ ଗଲେ। ୟାଛିନ୍ ତମର ପାଲି ଆସଲେ। ଆମରଟା? ହଏ। ମା ଗୋ, ଆମର ପିଲା ବୋଲି ଯେନ୍ ଦେଖେ ହେସ, ଆମର ପିଲା ଜାତ ମାନେ। ୟାଛିନ୍ ଜନା ପଡ଼ବା। ଆଜ୍ଞା ମାନେ ନମସ୍କାର। କାଁ କରବ, ଏସର ଇଲେକ୍ସନରେ ନାଇଁ ଉଠେନ। ହେ, ଆରେ ପ୍ଲିଜ ଦୟା କରି ତମକୁ ମୁଇଁ ଅନୁରୋଧ କରୁଛେଁ, ଇଟା ମୁଇଁ ସରପଞ୍ଚରେ ଉଠୁଛେଁ। ଆର୍ ତମେ ଆଘରୁ ବି ତ ଜାନିଥିବ ମୋର ଚିହ୍ନା କାଣା ଯେ। ଖଟ। କାଣା ଥିଲା କି? ଖଟ, ଖଟ। ଖାଲି ବର୍ଷା ଖାଲି ଖଟା ଦେଇକରି ଦେଖ ପାରେ ଖାଲି। କାଁ ବଏଲ? ଖାଲି ଥରେ ଦେଇକରି ଦେଖ ଖଟେ। ଖଟେ? ବଏଲେ ତମର ଚିହ୍ନାଟା କାଁ? ମୋର ଚିହ୍ନା ପଟା। ଖଟ କାଁ? ଆର୍ ଯଦି ଇଲେକ୍ସନରେ ଯଦି ମୁଇଁ ଉଠମି, ଆଘ ମୋଦି ସରକାର 12,000 ଲେଖାଁ ଲାଟ୍ରିନ୍ ଯୋଜନା ଦେଇଥିଲା। ହଁ, ହଁ। ମୁଇଁ 24,000 ଲେଖାଁ ଦେମି। ରିଙ୍ଗ ପ୍ଲଗ ଗୁଟେ ଗୁଟେ ଘରେ ଖୋଲିଦେମି, ଟୁଲୁ ମୋଟର ଗୁଟେ ଗୁଟେ ଫେର୍ ଲଗେଇଦେମି। ଆର୍ ତମର ପିଲାମାନଙ୍କର ଲାଗି କାଣା ଗୁଟେ ଗୁଟେ ରଖିଦେମି ଜାନିଛ? ଏଡ଼େ ଏଡ଼େ, ଏଡ଼େ ଏଡ଼େ, ଏଡ଼େ ଏଡ଼େ ପେଠି ପଟେ ପଟେ। କାଁ କରବେ? ପେଠି ଚରେଇ ଯିବେ। ଚରେଇ ଯିବେ। ଯାହା ବିହନ ବଟା ହେବା ବିକମା। ହଁ, ହଁ। ମାମୁଁ ଗୋ। ଏ, ହାରବନି ନହେଲେ ହିନିସ୍ତା ହେଇଯିମା। ଜାଇ ଫୁଲରେ ମାଲା, ଜାଇ ଫୁଲ ନିଆ ବେଟିଆର କଲା, ନିଆ ବେଟିଆର କଲା। ଜାଇ ଫୁଲରେ ମାଲା, ଜାଇ ଫୁଲ ନିଆ ବେଟିଆର କଲା, ନିଆ ବେଟିଆର କଲା। ତମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ଏ ନନୀ। ମାହାଜି, ମାହାଜି ଆର୍ ମୁନୁଷ, ମୁନୁଷ। ର ତ। ଇତା ହରିବୋଲ ମତେ କେନ୍ତା ଲାଗଲା ଜାନିଛ? କେ ଆପଣା ପାତକି ପରେ ନିନ୍ଦା କରି ଆର୍ ପାପ ପୁଣ୍ୟ କଥା ବିଚାର ନ କରେ। କେନ୍ ଆଡ଼େ ବିଲେଇ ପଟେ ରୁଡୁଛେ ଲେଖା। ତମରଟା ମେ କଲା, ଆମରଟା ଲମିଛେ ଯେ, ଲମିଛେ ଯେ, ଲମିଛେ। କେନ୍ ଆଡ଼କେ ଲମଲା ସେଟା? ଲମିଛେ ବୋଲେ ଇହା ଛିନ୍ ଜନା ପଡ଼ବା। ମାମୁଁ ଗୋ। ଜାଇ ଫୁଲରେ ମରା, ଜାଇ ଫୁଲ ନିଆଁ ବେଟିଆର କଲା, ନିଆଁ ବେଟିଆର କଲା। ତୁମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ତୁମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ମାମୁଁ ଗୋ, ରଖ। ଇନେ ଯେନ୍ ଯେତ୍କି ପିଲା ଅଛ, ହଁ। ସାମାନ୍ୟ ହରିବୋଲଟେ କାଁ ହେଲା ଦେଇ ନାଇଁ ପାରୁଛନ୍ ଜାନିଛ? ଆର୍ କେତେ ଦେବେ ଗୋ? ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ଯିଏ ରସିଆ ପିଲା ଥିବା କେନି, ସେ ସିଓର ହରିବୋଲ ଦେବା। ମାମୁଁ ଗୋ, ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ମାମୁଁ ଗୋ, ଇ ଫାଲେ ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା। ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ରଥ। ଯଦି ରସିଆ ପିଲାମାନେ ଅଛନ୍ ବୋଇଲେ, ଇତାକର ମାନଙ୍କର ଭିତରୁ କିଏ କିଏ ରସିଆ ପିଲା ହାତ ଟେକନ୍ ତ ଜନା ପଡ଼ବା। ରହ ତ, ଖାଲି ହାତ ଦେଖିଦେଲେ ହେଇ ନାଇଁ ପାରେ। ଆମର ନନୀ ଘରକୁ ସଭେ ଯାକ I love you ବୋଲି କହନ୍ ତ। ମାମୁଁ ଗୋ, ଯାହା ହେଲା ହେଲା, ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଏବେ ଆସିବେ ଶ୍ରୀକୃଷ୍ଣ ପିଲା, ହସତ କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଲୀଳା ଆରମ୍ଭ ହେଲା, ଲୀଳା ଆରମ୍ଭ ହେଲା।